ܫܠܡܐ ܠܘܟܘܢ، ܐܢܐ ܡܠܦܢܐ ܐܝܘܢ، ܡܕܪܫܢܐ ܕܡܠܘܐܐ ܕܟܝܡܝܐ، ܣܕܪܐ 11 ܝܘܠܦܢܝܐ. ܕܪܫܐ ܥܒܝܪܐ ܕܪܫ ܗܘܐ ܠܢ ܒܘܬ ܫܚܠܦܬܐ ܕܡܘܠ ܩܐ كتلة. ܘܗܪ ܗܕܟ ܫܩܠ ܗܘܐ ܠܢ ܫܚܠܦܬܐ ܕكتلة ܩܐ ܡܘܠ. ܫܪܐ ܗܘܐ ܠܢ ܚܕ ܫܘܐܠܐ ܛܘܦܣܢܝܐ، طلاب، ܝܗܘܐ ܫܘܐܠܐ ܛܘܦܣܢܝܐ 34 ܦܐܬܐ ܕܟܡܐ؟ ܦܐܬܐ 86. ܘܕܒܝܬ ܐܡ ܫܪܢ ܗܘܐ ܠܘܟܘܢ ܘܕܐܠܦ، ܘܕܒܝܬ ܦܠܛܐ ܦܝܫܐ ܝܗܘܐ ܫܘܠܡ ܕܝ نهاية ܕܝܗ، ܒܣ ܡܨܚ ܗܘܐ ܡܘ ܐܬܚ ܗܘܐ، ܐܬܚ ܗܘܐ ܠܗ 824 ܡܘܠܬ، ܓܪܡ، ܐܡ ܦܠܚ ܗܘܐ ܠܗ 17 ܓܪܡ، ܦܠܛ ܗܘܐ ܠܗ 48.47. ܘ48.47 ܒܥܒܕܚ ܗܘܐ ܠܗ ܒܘܬ معامل ܫܚܠܦܬܐ. ܘܕܓܢܝܙܐ ܥܠ ܗܝܘܐ. ܘܕܓܢܝܙܐ ܝܗܘܐ 106 ܡܘܠ، ܘܕܗܝܘܐ ܝܗܘܐ NH3 ܐܡܘܢܝܐ 4 ܡܘܠ، ܦܠܛܐ ܗܘܐ ܠܢ ܟܡܝܘܬܐ ܕܡܘܠ ܘܕH2O ܝܗܘܐ ܟܡܐ؟ 72.6، 72.6 ܡܘܠ ܡܢ H2O. ܛܐܬܚ ܡܫܪܚ ܚܕ ܕܘܪܫܐ ܐܚܪܢܐ ܐܘ ܚܕ ܕܘܪܫܐ ܬܠܬܢܝ، ܕܘܪܫܐ ܫܘܪܪܝܐ، ܦܐܬܐ ܕܟܡܐ؟ ܦܐܬܐ 86. ܗܘܠ ܡܠܢ ܡܫܟܚ ܠܗ ܓܘܙܦ ܦܪܝܣܬܠܝ ܐܘܟܣܝܓܝܢ ܒܫܢܬܐ ܕܟܡܐ؟ ܒܫܢܬܐ ܕ1774، ܐܝܡܢ ܡܘܫܚܢ أكسيد الزئبق. ܐܝܡܢ ܡܘ ܥܒܕ ܠܗ؟ ܦܝܫ ܠܗ ܡܘܫܚܢ ܠܗ أكسيد الزئبق، ܦܝܫ ܠܗ ܫܪܝܐ ܐܘ أكسيد الزئبق، الزئبق، ܫܚܠ الزئبق، ܘܗܪ ܗܕܟ ܗܘܦܐ ܕܐܘܟܣܝܓܝܢ. ܓܘ ܕܐܗܐ ܫܢܬܐ ܦܝܫ ܠܗ ܝܕܝܥܐ ܐܘܐ ܓܘܙܦ، ܣܒܒ ܐܝܬ ܠܢ ܚܕ ܗܘܦܐ ܫܡܗ ܝܠܗ ܐܘܟܣܝܓܝܢ، ܦܝܫ ܠܗ ܟܫܝܦܐ ܠܗ ܫܢܬܐ ܕܟܡܐ ܗܘܐ؟ ܫܢܬܐ ܕ1774. ܗܘܠ ܡܠܢ ܐܠܦ ܐܘ ܚܕ، ܟܡܐ ܡܘܠ ܡܢ أكسيد الزئبق ܐܝܬ ܓܘ ܟܡܐ؟ 128 ܓܪܡ ܡܢ ܐܘܟܣܝܓܝܢ. ܗܘܠ ܝܠܗ كتلة ܕܐܘܟܣܝܓܝܢ، ܗܘ ܛܠܒܐ ܡܘܠܬ ܕܙܝܒܩ. ܘܕܒܝܬ، ܗܘܠ ܛܠܒܐ ܠܢ ܘܬܪܝ، ܟܡܐ ܡܘܠ ܡܢ ܙܝܒܩ ܦܪܩ ܓܘ ܐܗܐ ܦܘܥܠܐ؟ ܐܝܘ ܫܩܝܠ ܠܗ ܘܕܒܝܬ ܣܢܝ ܝܠܗ. ܛܐܬܚ ܫܪܚ ܡܘ؟ ܘܕܐܠܦ ܕܝܠܗ ܛܠܒܐ كتلة ܕأكسيد الزئبق ܓܘ 125 ܓܪܡ ܡܢ ܡܘ؟ ܡܢ ܐܘܟܣܝܓܝܢ. ܛܐܬܚ ܐܘܠ ܦܣܘܥܬܐ ܡܘܡܪܢ ܡܘ ܒܥܒܕܚ؟ ܬܩܠܚ ܬܘܩܠܬܐ ܕܝܢ أكسيد الزئبق. ܐܝ ܝܠܗ ܚܫܠܬܐ ܕܝܗ. ܐܘܐ ܓܘܙܦ ܐܡ ܡܫܚܢܗ. ܠܐ ܝܠܗ؟ ܡܘ ܫܪܐ ܠܗ؟ ܫܪܐ ܠܗ ܠܙܝܒܩ ܡܢܗ ܗܘܦܐ ܕܐܘܟܣܝܓܝܢ. ܦܝܫ ܠܗ ܝܕܝܥܐ ܒܐܗܐ ܥܡܠܝܬܐ ܐܝܬ ܠܢ ܚܕ ܗܘܦܐ، ܫܡܐ ܕܗܘ ܗܘܦܐ ܦܝܫ ܠܗ ܩܪܝܐ ܒܡܘ؟ ܐܘܟܣܝܓܝܢ. ܒܡܨܥܝܘܬܐ ܕܡܘ؟ ܡܨܥܝܘܬܐ ܕܡܫܚܢܬܐ ܕأكسيد الزئبق ܒܫܪܐ ܠܙܝܒܩ ܘܗܪ ܗܕܟ ܠܐܘܟܣܝܓܝܢ. ܐܗܐ ܬܘܩܠܬܐ ܕܐܟܝ ܕܐܡܪܝ ܠܘܟܘܢ لازم ܐܘܠ ܦܣܘܥܬܐ ܡܘ ܥܒܕܚ ܠܗ؟ ܬܩܠܚ ܠܗ ܬܘܩܠܬܐ ܕܝܢ. ܕܐܬܢ ܙܝܒܩ ܐܝܬ ܠܝ ܚܕ ܒܚܕ ܝܠܗ ܬܩܠܬܐ، ܐܘܟܣܝܓܝܢ ܝܠܗ ܚܕ ܬܪܝ ܠܐ ܝܠܗ ܬܩܠܬܐ، ܐܢܐ لازم ܥܒܕܢ ܐܘܐ ܬܪܝ. ܐܝܡܢ ܐܘܢ ܗܘܐ ܠܗ ܬܪܝ، ܐܘܟܣܝܓܝܢ ܗܘܐ ܠܗ ܦܝܫܐ ܬܪܝ، ܐܟܐ ܙܝܒܩ ܗܘܐ ܠܗ ܦܝܫܐ ܬܪܝ، لازم ܐܟܐ ܙܐ ܙܝܒܩ ܕܝܢ ܡܘ ܦܝܫܐ؟ ܦܝܫܐ ܬܪܝ. ܐܟܐ ܬܘܩܠܬܐ ܕܝܢ ܝܠܗ ܬܩܠܬܐ. ܗܘܠ ܝܠܗ طلاب ܐܠܦ ܐܘ ܚܕ، ܗܘܠ ܝܠܗ 125 ܓܪܡ ܡܢ ܐܘܟܣܝܓܝܢ، ܗܘܠ ܛܠܒܐ ܡܘܠܬ ܕأكسيد الزئبق. ܡܘ ܛܠܒܐ؟ ܡܘܠܬ ܕأكسيد الزئبق. ܐܢܐ ܒܥܝܐ ܠܝ ܦܣܘܥܬܐ. ܩܕܡܝܐ ܡܘܠ ܕܐܘܟܣܝܓܝܢ، كتلة ܕܐܘܟܣܝܓܝܢ، ܐܘܢܐ ܡܘܠ ܕܐܘܟܣܝܓܝܢ، ܚܪܬܐ ܡܘܠ ܕܐܘܟܣܝܓܝܢ ܒܥܒܕܢ ܒܘܬ كتلة ܕܝܗ، ܦܠܛܐ ܠܝ كتلة ܕأكسيد الزئبق. تمام؟ ܕܐܬܚ ܐܘܠ ܦܣܘܥܬܐ ܐܡܪܢ ܟܬܒܚ ܠܢ قانون ܫܚܠܦܬܐ ܕكتلة ܩܐ ܡܘܠ ܝܠܗ N ܫܘܐ ܡܘ ܐܝܬ ܠܢ؟ كتلة ܥܠ كتلة ܡܘܠܝܬܐ ܕܐܘܟܣܝܓܝܢ. ܐܚܢܢ ܝܕܥܚ كتلة ܡܘܠܝܬܐ ܕܐܘܟܣܝܓܝܢ ܝܠܗ ܟܡܐ؟ ܝܠܗ 16، 16 ܒܘܬ ܬܪܝ ܦܝܫܐ ܟܡܐ؟ 32. كتلة ܕܝܗ ܐܝܬ ܠܢ ܝܠܗ ܟܡܐ؟ ܝܠܗ 125، 125 ܓܪܡ ܥܠ ܡܘ؟ ܥܠ 32 ܓܪܡ ܥܠ ܡܘܠ. ܩܕ ܓܪܡ ܐܙܠ ܓܪܡ ܦܝܫܐ ܠܝ ܐܚܟܝ ܒܡܘܠ. 125 ܡܦܠܚܚ ܠܗ ܠܟܡܐ؟ ܥܠ 32 ܕܝܠܗ كتلة ܕܐܘܟܣܝܓܝܢ، ܦܠܛܐ ܠܝ 125، ܦܠܚܚ ܠܗ ܠܟܡܐ؟ 32، ܦܠܛܐ ܠܝ 3.9 ܡܘܠ ܡܢ ܐܘܟܣܝܓܝܢ. ܦܠܛܐ ܠܝ ܟܡܐ؟ 3.9 ܡܘܠ ܡܢ ܗܘܦܐ ܕܐܘܟܣܝܓܝܢ. طلاب، ܐܢܐ ܡܦܠܛܐ ܠܝ ܐܟܐ ܗܘܦܐ ܕܐܘܟܣܝܓܝܢ. ܐܢܐ ܠܐ ܣܢܝܩܐ ܠܗܘܦܐ ܕܐܘܟܣܝܓܝܢ. ܒܥܝܢ ܡܘܠܬ، ܦܚܠܬܐ، ܐܢ ܦܠܛܐ ܠܝ ܡܘܠܬܐ ܕܐܘܟܣܝܓܝܢ، ܐܢܐ ܠܐ ܝܘܢ ܣܢܝܩܐ ܡܘܠܬܐ ܕܐܘܟܣܝܓܝܢ، ܒܥܝܐ ܠܝ ܡܘ؟ ܒܥܝܐ ܠܝ ܡܘܠܬܐ ܕܐܘܟܣܝܕ ܕܙܝܒܩ. ܐܢܐ ܡܢ ܡܘܠܬܐ ܕܐܘܟܣܝܓܝܢ ܡܨܢ ܥܒܕܢ ܡܘܠܬܐ ܕܐܘܟܣܝܕ ܙܝܒܩ، ܡܨܥܝܘܬܐ ܕܬܘ ܬܘ. ܡܘ ܝܠܗ ܬܘ ܬܘ؟ ܬܩܠܬܐ ܬܩܠܬܐ. ܬܩܠܬܐ ܕܝܗܘܢ ܟܬܝܒܐ ܠܗ، ܘܗܪ ܗܕܟ ܬܩܠܬܐ ܕܝܗܘܢ ܬܩܝܠܐ، ܐܢܐ ܒܣܢܝܘܬܐ ܡܨܢ ܦܠܛܢ ܠܝ ܡܘܠܬܐ ܕܓܢܝܙܐ، ܓܢܝܙܐ ܕܝܢ ܡܘ ܝܠܗ؟ ܐܘܟܣܝܕ ܙܝܒܩ ܫܘܐ. ܡܘܠܬܐ ܕܗܝܘܐ، ܗܝܘܐ ܕܝܢ ܡܘ ܝܠܗ؟ ܐܘܟܣܝܓܝܢ. ܒܘܬ ܡܥܡܠ ܫܚܠܦܬܐ ܕܓܢܝܙܐ ܕܝܠܗ ܐܘܟܣܝܕ ܙܝܒܩ ܥܠ ܗܝܘܐ ܕܝܠܗ ܐܘܟܣܝܓܝܢ. ܕܐܬܢ ܡܦܠܚܢܐ ܡܘܠܬܐ ܕܐܘܟܣܝܓܝܢ ܐܢ ܦܠܛܚ ܠܗ ܟܡܐ ܝܠܗ؟ 3.9 ܡܘܠ ܡܢ ܐܘܟܣܝܓܝܢ. ܒܘܬ ܡܥܡܠ ܫܚܠܦܬܐ، ܒܫܩܠܚ ܠܗ ܡܢ ܬܩܠܬܐ ܕܝܢ ܠܙܡ ܗܘܐ ܬܩܝܠܬܐ. ܐܝܢܝ ܠܓܢܝܙܐ؟ ܐܘܟܣܝܕ ܙܝܒܩ. ܟܡܐ ܝܠܗ؟ 2. ܕܐܬܢ ܟܬܒܢܝ 2 ܡܘܠ ܡܢ ܐܘܟܣܝܕ ܙܝܒܩ. ܐܝܢܝ ܠܗܝܘܐ، ܐܘܟܣܝܓܝܢ؟ ܟܡܐ ܝܠܗ؟ 1 ܡܘܠ ܡܢ ܐܘܟܣܝܓܝܢ. ܩܕ ܡܘܠܬܐ ܕܐܘܟܣܝܓܝܢ، ܐܙܠܝ ܡܘܠܬܐ ܕܐܘܟܣܝܓܝܢ 3.9 ܒܘܬ 2، ܦܠܛܐ ܠܢ ܟܡܐ؟ 6، 7.8، ܠܐ؟ ܦܠܛܐ ܠܢ ܟܡܐ؟ ܦܠܛܐ ܠܢ ܓܘ ܫܘܐܠܐ ܕܝܢ 7.81 ܡܘܠ ܡܢ ܐܘܟܣܝܕ ܙܝܒܩ. 7.81 ܡܘܠ ܡܢ ܐܘܟܣܝܕ ܙܝܒܩ. طلاب، ܟܠ 125 ܓܪܡ ܡܢ ܐܘܟܣܝܓܝܢ مقابل ܟܡܐ ܝܠܗ ܡܘܠ ܡܢ ܐܘܟܣܝܕ ܙܝܒܩ؟ 7.81 ܡܘܠ ܡܢ ܐܘܟܣܝܕ ܙܝܒܩ. ܐܝܐ ܐܠܦ، ܐܘ ܕܝܠܗ ܫܘܐܠ ܕܚܕ. ܘܕܒܝܬ طلاب ܡܘܠܝܐ ܠܢ ܘܬܪܝ ܗܘܠ ܛܠܒܐ ܡܘܠܬܐ ܕܙܝܒܩ. ܝܠܗ ܛܠܒܐ ܡܘ؟ ܡܘܠܬܐ ܕܙܝܒܩ ܒܓܢ ܕܝ. طلاب، ܐܝ ܪܒܐ ܣܢܝܐ ܝܠܗ. ܐܝܡܢ ܐܝܬ ܠܝ ܡܘܠܬܐ ܕܐܘܟܣܝܕ ܙܝܒܩ، ܡܨܢ ܦܠܛܢ ܠܝ ܡܘܠܬܐ ܕܙܝܒܩ. ܐܝ ܚܕ. ܐܘ ܐܝܡܢ ܐܝܬ ܠܝ ܡܘܠܬܐ ܕܐܘܟܣܝܓܝܢ، ܡܨܢ ܦܠܛܢ ܠܝ ܡܘܠܬܐ ܕܙܝܒܩ. ܚܙܘ ܠܐܟܐ طلاب، ܠܐ ܝܠܗ ܕܐܝܬ ܡܫܪܢ ܚܕ ܒܝܢ ܚܪܬܐ ܡܢ ܕܐܟܐ ܗܠ ܕܐܟܐ، ܡܢ ܐܟܐ ܡܘܠܬܐ ܠܙܡ ܩܕܡܝܐ ܥܒܕܢ ܡܘܠܬܐ ܕܐܘܟܣܝܓܝܢ، ܡܘܠܬܐ ܕܐܘܟܣܝܓܝܢ ܥܒܕܢ ܡܘܠܬܐ ܕܙܝܒܩ. ܐܢܐ ܡܘܠܬܐ ܕܐܘܟܣܝܓܝܢ ܝܘܢ ܥܒܝܕܐ ܠܗ. ܠܐ ܝܠܗ ܕܐܝܬ ܚܕ ܒܝܢ ܚܪܬܐ ܫܪܢ. ܐܝܡܢ ܕܝܘܢ ܡܛܝܐ ܡܘܠܬܐ ܕܐܘܟܣܝܓܝܢ، ܡܨܢ ܥܒܕܢ ܡܘܠܬܐ ܕܙܝܒܩ ܒܡܨܥܝܘܬܐ ܕܐܗܐ ܩܢܘܢܐ. ܩܢܘܢܐ ܕܝ ܡܐ ܝܠܗ؟ ܐܢ ܐܘ ܕܙܝܒܩ، ܐܘ ܡܢܝܢܐ ܕܡܘܠܬܐ ܕܙܝܒܩ ܫܘܐ ܡܢܝܢܐ ܕܡܘܠܬܐ ܕܐܘܟܣܝܓܝܢ ܕܝܠܗ ܗܝܘܐ ܒܘܬ ܡܥܡܠ ܫܚܠܦܬܐ. ܩܐ ܕܐܢܝ ܐܘ ܕܙܝܒܩ ܥܠ ܐܘܟܣܝܓܝܢ. ܕܐܬܚ، ܟܡܐ ܝܠܗ ܐܘܐ؟ ܐܡܪܢ ܝܠܗ ܟܡܐ ܡܢܝܢܐ ܕܡܘܠܬܐ ܕܝܗ؟ 3.9. 3.9 ܡܘܠ ܡܢ ܐܘܟܣܝܓܝܢ ܒܘܬ ܡܥܡܠ ܫܚܠܦܬܐ ܡܢ ܬܩܠܬܐ ܒܫܩܠܚ ܠܗ. ܐܘ ܕܙܝܒܩ ܟܡܐ ܝܠܗ؟ 2. ܐܘܟܣܝܓܝܢ ܟܡܐ ܝܠܗ؟ 1. ܕܐܬܚ 2 ܥܠ 1 ܡܘܠ ܡܢ ܐܘܟܣܝܓܝܢ، ܡܘܠ ܡܢ ܙܝܒܩ. ܩܕ ܡܘܠܬܐ ܕܐܘܟܣܝܓܝܢ، ܐܙܠܝ ܡܘܠܬܐ ܕܐܘܟܣܝܓܝܢ 3.9 ܒܘܬ 2، ܗܪ ܦܠܛܐ ܠܢ ܟܡܐ؟ ܦܠܛܐ ܠܢ 7.81 ܡܘܠ ܡܢ ܙܝܒܩ. ܝܥܢܝ نفس النتيجة ܦܠܛܐ ܠܝ ܡܘܠܬܐ ܕܙܝܒܩ ܘܗܪ ܗܕܟ ܡܘܠܬܐ ܕܐܘܟܣܝܕ ܙܝܒܩ. ܐܟܐ ܦܪܩܐ ܝܠܗ ܐܗܐ ܥܡܠܝܬܐ ܕܫܚܠܦܬܐ ܕܡܘܠ ܐܘ كتلة ܩܐ ܡܘܠ. ܕܐܬܚ آخر ܩܢܘܢܐ ܐܘ ܩܢܘܢܐ ܐܚܪܝܐ ܕܝܗܒܠ ܠܝ كتلة ܕܚܕ ܗܘܠܐ ܘܛܠܒ كتلة ܕܚܕ ܐܚܪܢܐ. ܚܙܘ طلاب، ܐܢ ܬܟܪܝܬܘܢ، ܝܗܒܠ ܗܘܐ ܠܢ ܡܘܠܬܐ ܕܚܕ ܗܘܠܐ، ܛܠܒ ܗܘܐ ܡܘܠܬܐ ܕܚܕ ܐܚܪܢܐ، ܒܡܨܥܝܘܬܐ ܕܬܩܠܬܐ ܬܩܠܬܐ ܐܢ ܦܠܛܚ ܠܗ. ܘܕܒܬܪ ܡܢܗ ܐܬܐ ܗܘܐ ܠܗ ܡܘܠܬܐ ܕܚܕ ܗܘܠܐ ܩܐ كتلة ܕܚܕ ܗܘܠܐ ܐܚܪܢܐ. ܝܥܢܝ ܐܝܬ ܗܘܐ ܠܢ ܚܕܐ ܐܘܪܚܐ ܐܚܪܬܐ، ܦܣܘܥܬܐ ܐܚܪܬܐ ܙܘܕܢܬܐ. ܡܢ ܡܘܠܬܐ ܒܥܒܕܢ ܗܘܐ ܠܗ ܡܘܠ، ܚܪܬܐ ܡܘܠ ܒܥܒܕܢ ܗܘܐ ܠܗ كتلة ܒܡܨܥܝܘܬܐ ܕكتلة ܡܘܠܝܬܐ. ܩܢܘܢ ܬܠܬܐ ܗܘܝ ܗܘܐ ܠܢ كتلة ܘܛܠܒܐ ܡܘܠ، ܝܥܢܝ ܗܦܟܐ ܕܝܗ. ܩܕܡܝܐ كتلة ܒܥܒܕܢ ܡܘܠ، ܦܠܚ كتلة ܡܘܠܝܬܐ، ܚܪܬܐ ܡܘܠ ܕA ܕܥܒܕܢ ܡܘܠ ܕB ܒܡܨܥܝܘܬܐ ܕܬܩܠܬܐ ܬܩܝܠܬܐ. ܗܕܝܐ ܐܝܬ ܠܢ ܫܚܠܦܬܐ ܕكتلة ܩܐ كتلة، ܒܝܗܒܠ ܠܝ كتلة ܕܚܕ ܗܘܠܐ، ܛܠܒ كتلة ܕܚܕ ܗܘܠܐ ܐܚܪܢܐ. ܐܢܐ ܬܠܬܢܝ ܦܣܘܥܝܬ̈ܐ ܒܐܣܪܢ ܒܚܕܕܐ ܦܝܫܝ ܐܗܐ ܩܢܘܢܐ. ܝܥܢܝ ܫܚܠܦܬ ܡܘܠ ܩܐ ܡܘܠ. ܐܘ ܩܕܡܝܐ ܐܝܬ ܠܢ كتلة ܡܫܚܠܦܢ ܠܡܘܠ، ܚܪܬܐ ܡܘܠ ܡܫܚܠܦܢ ܠܡܘܠ ܚܕ ܗܘܦܐ ܐܚܪܢܐ، ܚܪܬܐ ܡܘܠ ܕܚܕ ܗܘܠܐ ܐܚܪܢܐ ܡܫܚܠܦܢ ܠكتلة ܕܝܗ. ܐܚܢܢ ܐܝܬܚ ܫܚܠܦܬܐ ܕكتلة ܩܐ ܡܘܠ ܒܡܨܥܝܘܬܐ ܕكتلة ܡܘܠܝܬܐ. ܡܘܠ ܩܐ ܡܘܠ ܒܡܨܥܝܘܬܐ ܕܬܩܠܬܐ ܬܩܝܠܬܐ، ܚܪܬܐ ܡܘܠ ܩܐ كتلة ܚܕ ܒܝܢ ܚܪܬܐ ܒܡܨܥܝܘܬܐ ܕكتلة ܡܘܠܝܬܐ. ܝܥܢܝ ܒܝܗܒܠ ܠܝ كتلة ܕA ܛܠܒ كتلة ܕB. ܠܝܬ ܠܝ ܚܕܐ ܐܘܪܚܐ ܡܚܕܢܐܝܬ ܚܕ ܪܫܐ ܡܢ كتلة ܕA ܦܠܛܢ ܠܝ كتلة ܕB، ܡܢ كتلة ܕܚܕ ܗܘܠܐ ܦܠܛܢ ܠܝ كتلة ܕܚܕ ܐܚܪܢܐ، ܐܠܐ ܐܬܢ ܦܣܘܥܝܬ̈ܐ. ܩܕܡܝܐ كتلة ܕܗܘ ܕܝܠܗ ܗܝܘܐ ܒܥܒܕܢ ܡܘܠܬܐ ܕܝܗ، ܚܪܬܐ ܡܘܠܬܐ ܕܝܗ ܒܥܒܕܢ ܡܘܠܬܐ ܕܚܕ ܐܚܪܢܐ ܒܡܨܥܝܘܬܐ ܕܬܩܠܬܐ ܬܩܝܠܬܐ، ܚܪܬܐ ܐܝܡܢ ܦܠܛܢ ܠܝ ܡܘܠܬܐ ܕܚܕ ܐܚܪܢܐ ܒܥܒܕܢ ܒܘܬ كتلة ܡܘܠܝܬܐ ܕܝܗ ܦܠܛܐ ܠܝ كتلة ܕܐܘܐ ܗܘܠܬ ܝܠܗ ܟܢܝܣܐ. ܐܢܐ ܐܝܬ ܠܝ ܬܠܬܐ ܩܢܘܢ̈ܐ، طلاب ܗܪ ܐܢܝ ܩܢܘܢ̈ܐ ܝܠܗܝ. ܒܣ ܐܢܐ ܦܪܫ ܠܗ ܚܕ ܚܕ ܒܓܢܗ، ܟܠ ܦܣܥܬܐ ܒܓܢܗ ܒܓܢܗ ܒܝܠܗ. ܒܚܠܬܐ. ܓܘ ܫܘܐܠܐ ܕܝܢ، ܐܝܬܠܢ ܩܢܘܢܐ، ܩܢܘܢܐ ܕܝܢ ܡܠ ܡܠܢ، ܦܐܬܐ 87 ܗܘܠ ܡܠܢ، ܟܬܠܬ ܗܘܠܐ ܝܗܝܒܐ ܒܓܪܡ، ܩܕ ܥܒܕܢ ܡܘܠܕ ܕܝܗ، ܦܠܚܢ ܠكتلة ܡܘܠܝܬܐ ܕܗܘܠܐ ܕܝܗܝܒܐ، ܦܠܛܐ ܠܝ ܡܘܠܕ ܕܝܗ. ܚܪܬܐ ܡܘܠܕ ܕܝܗ ܒܥܒܕܢ ܒܘܬ معمل ܫܚܠܦܬܐ ܕܓܢܝܙܐ ܥܠ ܗܝܒܐ ܩܕ ܦܠܛܐ ܠܝ ܡܘܠܕ ܕܗܘ ܓܢܝܙܐ. ܚܪܬܐ ܐܝܡܢ ܦܠܛܐ ܠܝ ܡܘܠܕ ܕܗܘ ܓܢܝܙܐ ܕܝܠܗ ܛܠܒܐ كتلة ܕܝܗ، ܒܥܒܕܢ ܒܘܬ كتلة ܡܘܠܝܬܐ ܕܝܗ، ܦܠܛܐ ܠܝ كتلة ܕܗܘܠܐ ܓܢܝܙܐ. ܐܝܬܠܢ ܩܢܘܢܐ ܕܝܢ، ܘܐܢ ܡܨܝܬܘܢ ܡܦܠܚܝܬܘܢ ܐܢܐ ܦܣܥܝܬ̈ܐ ܙܐ نفس ܬܚܡܢܬܐ ܝܠܗ، ܗܝܟ ܡܢܕܝ ܠܝܬ ܦܘܪܫܢܐ ܒܝܢܝܗܝ. ܡܦܠܚܚ ܐܘܐ ܩܢܘܢܐ، ܐܢܐ ܚܕ ܚܕ ܒܓܢܗ ܫܩܠ ܠܗ. ܗܘܢ ܦܠܘܛ ܠܢ ܚܙܘ ܗܘܠ ܝܠܗ ܡܢܝܢܐ ܕܡܘܠܕ ܐܝ ܦܠܛܢ ܒܡܨܥܝܘܬܐ ܕكتلة ܥܠ كتلة ܡܘܠܝܬܐ، نفس ܩܢܘܢܐ، ܚܕ ܦܠܚ كتلة ܡܘܠܝܬܐ. تمام؟ ܝܥܢܝ ܟܠ ܦܣܘܥܬܐ ܝܠܗ نفس ܬܚܡܢܬܐ ܕܝܗ، ܒܣ ܐܚܢܢ ܦܪܫ ܠܗ ܒܝܠܗ ܒܣܢܝ ܛܠܢ. ܒܬ ܐܬܚ ܫܪܚ ܠܢ ܫܘܐܠܐ ܕܝܢ ܗܘܠ ܛܠܒܐ، طلاب ܐܢ ܗܘܝ ܠܝ كتلة ܘܛܠܒ ܡܘܠܕ، ܒܐܝ ܡܨܥܝܘܬܐ ܕܐܝ ܬܘܩܠܬܐ ܒܥܒܕܢ. ܚܪܬܐ ܡܘܠܕ ܒܬ ܥܒܕܢ ܡܘܠܕ ܕܐܝ ܐܚܪܬܐ ܒܡܨܥܝܘܬܐ ܕܐܗܐ ܩܢܘܢܐ. ܚܪܬܐ ܡܘܠܕ ܕܐܢ ܦܠܛܢ ܒܥܒܕܢ كتلة ܕܝܗ ܒܡܨܥܝܘܬܐ ܕܐܗܐ ܩܢܘܢܐ. ܕܝ ܒܬ ܐܬܚ ܡܛܒܩܢ ܐܢܐ ܩܢܘܢ̈ܐ ܚܕ ܒܚܕ. ܬܠܬܢ ܩܢܘܢ̈ܐ ܡܛܒܩܚ ܠܗ ܓܘ ܚܕ ܫܘܐܠܐ. نفس ܕܘܢ ܡܢܕܝܢ̈ܐ ܝܠܗ ܗܘܚ ܫܩܝܠܐ طلاب ܕܐܟܝ ܡܫܚܠܦܚ ܡܘܠ ܩܐ ܡܘܠ، كتلة ܩܐ ܡܘܠ، ܡܘܠ ܩܐ كتلة، ܒܣ ܡܫܚܠܦܚ ܚܕ ܦܣܘܥܬܐ ܐܚܪܬܐ ܡܙܝܕܚ ܠܗ، ܐܝܬܠܢ كتلة، ܡܫܚܠܦܚ كتلة ܠكتلة ܕܚܕ ܗܘܠܐ ܐܚܪܢܐ. ܫܘܐܠܐ ܛܘܦܣܢܝܐ، ܕܝܠܗ ܡܕܟܘܪ ܠܢ، ܦܐܬܐ ܟܡܐ، ܦܐܬܐ 87، ܗܘܠ ܡܠܢ ܡܦܠܚܝ فلوريد ܕܐܢܚܐ، ܬܪܝܢܐ، ܚܙܝ ܐܝ ܬܪܝ ܡܥܢܝܐ ܕܝܗ رقم ܪ̈ܗܘܡܝܐ ܝܠܗ. ܐܢܚܐ ܕܝܢ ܫܚܘܢܬܐ ܕܝܗ ܝܠܗ ܣܝܘܡܐ 2. ܓܘ ܬܪܨܐ ܕܚܕܟܡܐ ܥܚܝܢܐ ܕܟܟ، معجون ܕܟܟ̈ܐ، ܗܘܠ ܡܠܢ ܡܛܝܒ ܐܘܪܚܐ ܕܦܘܥܠܐ ܕܐܢܚܐ ܥܡ فلوريد هيدروجين ܠܦܘܬ ܬܘܩܠܬܐ ܕܒܐܬܝܐ. طلاب ممكن ܠܐ ܝܠܝ ܬܘܩܠܬܐ. ܘܗܘܠ ܡܠܢ ܠܝ ܡܠܬܐ، ܐܢܐ ܒܐܡܪܢ ܟܬܒܢ ܒܚܫܠܬܐ. ܗܘܠ ܡܠܢ ܐܢܚܐ ܒܥܒܕܐ ܦܘܥܠܐ ܥܡ فلوريد هيدروجين، ܩܐ ܬܪܨܬܐ ܕفلوريد ܐܢܚܐ ܥܡ ܗܘܦܐ ܕهيدروجين. ܗܘܠ ܡܠܢ ܡܐ ܝܠܗ كتلة فلوريد ܕܐܢܚܐ ܒܓܪܡ ܦܠܝܛܐ ܡܢ ܦܘܥܠܐ 3 ܓܪܡ ܡܢ فلوريد ܕهيدروجين ܗܪ ܗܕܟ ܐܢܚܐ. ܕܐܬܢ أول ܦܣܘܥܬܐ ܕܥܒܕܢ طلاب، ܡܘ ܒܥܒܕܢ؟ ܟܬܒܢ ܬܘܩܠܬܐ ܕܝܗ، ܟܬܒܢ ܬܘܩܠܬܐ ܕܩܠܬܐ. ܗܘܠ ܡܠܢ ܒܥܒܕܐ ܦܘܥܠܐ ܡܘܕܝ؟ ܐܢܚܐ، ܬܘܩܠܬܐ ܕܝܗ SN، ܥܡ فلوريد ܕهيدروجين، ܩܐ ܬܪܨܬܐ ܕفلوريد ܕܐܢܚܐ ܥܡ ܗܘܦܐ ܕܗܝܕܪܘܓܝܢ. طلاب، ܐܝܐ ܬܘܩܠܬܐ ܕܝܝ. ܡܐ ܒܥܒܕܢ؟ ܩܝܡܢ ܬܩܠܢܗ. ܐܢܚܐ ܐܝܬܠܝ ܚܕ ܒܚܕ. ܦܠܘܪ ܐܝܬܠܝ ܟܡܐ؟ ܬܪܝ ܒܚܕ. ܐܗܐ ܬܪܝ ܡܙܝܕܢ ܩܐ ܕܐܝܐ ܩܕ ܬܩܠܐ. ܐܝܡܢ ܦܠܘܪ ܦܝܫܠܗ ܬܪܝ، ܐܟܐ ܙܐ ܝܠܗ ܬܪܝ. ܗܝܕܪܘܓܝܢ ܦܝܫܠܗ ܬܪܝ، ܐܟܐ ܙܐ ܝܠܗ ܬܪܝ. ܬܘܩܠܬܐ ܕܝܝ ܕܐܟܝ ܝܠܗ؟ ܬܘܩܠܬܐ ܕܝܝ ܐܡ ܬܩܠܚ ܠܗ. ܐܝܬܠܝ ܚܕ ܐܢܚܐ ܓܘ ܦܥܠܢ̈ܐ، ܚܕ ܓܘ ܦܠܝܛܐ. ܬܪܝ ܗܝܕܪܘܓܝܢ ܓܘ ܦܥܠܢ̈ܐ، ܬܪܝ ܓܘ ܦܠܝܛܐ. ܬܪܝ ܦܠܘܪ ܓܘ ܦܥܠܢ̈ܐ، ܬܪܝ ܓܘ ܦܠܝܛܐ. طلاب، ܗܘܠ ܝܗܒܠܢ ܐܢܐ ܕܥܒܕܢ ܚܕ ܣܡܠܬܐ ܩܕ ܦܪܡܢ ܡܘܢ ܒܝܬܐ. ܗܘܠ ܝܗܒܠܝ كتلة ܕܡܘ؟ ܕHF ܐܘ ܐܢܚܐ، نفس ܬܚܡܢܬܐ ܝܠܗ. ܗܘܠ ܝܗܒܠܝ كتلة ܕHF ܘܗܘܠ ܛܠܒܐ ܡܘ؟ كتلة ܕفلوريد ܕܐܢܚܐ. ܡܘ؟ SnF2. ܐܢܐ ܡܚܕܢܐܝܬ ܠܐ ܡܨܢ ܡܢ كتلة ܕܚܕ ܗܘܠܐ ܡܦܠܛܢ كتلة ܕܚܕ ܐܚܪܢܐ، ܐܠܐ ܗܘܐ ܠܝ ܚܕܟܡܐ ܦܣܘܥܝܬ̈ܐ. ܐܢܐ ܐܝܡܢ ܐܙܠܢ ܣܡܠܬܐ ܕܒܝܬܐ ܕܐܣܩܐ ܠܐ ܡܨܢ ܡܢ ܣܡܠܬܐ ܩܕܡܝܬܐ ܐܘ دراج ܩܕܡܝܬܐ ܡܫܢܢ ܐܩܠܝ ܠدراج ܐܚܪܝܬܐ ܘܡܛܢ ܓܘ ܓܪܐ ܕܒܝܬܐ. ܠܐ، لازم ܣܡܠܬܐ ܣܡܠܬܐ ܐܣܩܢ. نفس ܬܚܡܢܬܐ. ܐܢܐ ܐܝܬܠܝ كتلة ܕܐܘܐ لازم ܥܒܕܢ ܡܘܠܕܐ ܕܝܗ، HF. ܚܪܬܐ ܡܘܠܕܐ ܕܐܘܐ ܡܨܢ ܥܒܕܢ ܡܘܠܕܐ ܕSnF2. ܬܕ ܚܪܬܐ ܡܢ ܡܘܠܕܐ ܕܐܘܐ ܡܦܠܛܢ كتلة ܕܝܗ. ܐܢܐ ܐܝܬܢ ܡܘܠ، كتلة ܩܐ ܡܘܠ، ܦܠܚ كتلة ܡܘܠܝܬܐ. ܡܘܠ ܩܐ ܡܘܠ ܒܡܨܥܝܘܬܐ ܕܬܘܩܠܬܐ ܕܩܠܬܐ. ܡܘܠ ܩܐ كتلة ܡܘܠܝܬܐ ܒܘܬ كتلة ܡܘܠܝܬܐ. ܦܚܠܬܐ، ܡܘܠ ܩܐ كتلة ܒܘܬ كتلة ܡܘܠܝܬܐ. ܐܢܐ ܐܘܪ̈ܚܬܐ، ܐܢܐ قوانين ܕܝܢ ܡܛܒܩܚ ܠܗ ܕܐܬܚ، ܗܘܠ ܝܗܒܠܝ ܓܘ ܫܘܐܠܐ ܕܝܢ ܡܘܠ ܝܗܒܠܝ ܕܐܬܚ ܡܚܠܚ ܠܗ، ܗܘܠ ܝܗܒܠܝ ܟܡܐ؟ 30 ܓܪܡ ܡܢ HF. ܐܢܐ ܐܢܐ ܓܪܡ ܒܥܒܕܢ ܡܘܠ ܕHF، ܚܪܬܐ ܡܘܠ ܕHF ܥܒܕܢ ܡܘܠ، ܚܪܬܐ ܡܘܠ ܕHF ܥܒܕܢ ܡܘܠ ܕSnF2، ܚܪܬܐ ܡܢ ܡܘܠ ܕSO2 ܒܥܒܕܢ كتلة ܕSnF2. تمام. ܦܠܘܪܝܕ ܕܐܢܚܐ. ܐܢܐ ܣܡܠܬܐ ܕܝܝ ܝܠܗ ܐܝܐ، ܦܣܘܥܬܐ ܦܣܘܥܬܐ ܡܫܢܢ. ܡܢ ܕܐܟܐ ܩܐ ܐܟܐ ܩܡܬܐ، ܩܡܝܐ، ܘܚܪܬܐ ܡܢ ܐܟܐ ܩܐ ܐܟܐ، ܘܚܪܬܐ ܡܢ ܐܟܐ ܩܐ ܐܟܐ. ܠܐ ܡܨܢ ܡܢ ܐܟܐ ܚܕ ܦܣܘܥܬܐ ܡܫܢܢ الكتلة. ܕܐܬܢ ܡܦܠܚܢ ܐܢ ܐܝܬܠܝ كتلة ܕܚܕ ܗܘܠܐ، ܘܥܒܕܢ ܡܘܠܕ ܕܝܗ ܒܡܨܥܝܘܬܐ ܕܡܘ؟ كتلة ܡܘܠܝܬܐ. كتلة ܡܘܠܝܬܐ ܕHF، ܦܠܘܪܝܕ. ܒܨܢ ܦܠܛܚ ܠܗ كتلة ܡܘܠܝܬܐ ܕܝܗ، ܐܢܐ ܓܘ ܫܘܐܠܐ ܒܝܗܒܠܢ طلاب، ܐܠܐ ܠܐ ܝܠܗ ܕܥܬ ܐܚܢܢ ܝܠܦܚ ܠܗ. كتلة ܕܦܠܘܪܝܕ ܝܠܗ ܐܚܢܢ ܒܚܫܒܚ 19. ܝܠܗ 18.9، ܐܚܢܢ ܚܫܒܚ ܠܗ 19، ܘكتلة ܕܗܝܕܪܘܓܝܢ ܝܠܗ ܟܡܐ؟ ܝܠܗ ܚܕ. ܐܢܐ ܒܝܗܒܠܐ ܠܢ ܓܘ ܫܘܐܠܐ طلاب. ܐܢܐ ܟܠܗ ܒܝܗܒܠܐ ܠܢ ܓܘ ܫܘܐܠܐ. ܗܝܕܪܘܓܝܢ ܬܐܡܪ ܝܠܗ ܚܕ. ܦܠܘܪ ܝܠܗ 19. ܡܘ ܐܚܪܢܐ ܐܝܬܠܝ ܣܢܝܩܐ؟ ܐܢܚܐ ܙܐ Sn. ܚܙܢ ܦܠܛܚ ܠܗ ܐܢܚܐ ܙܐ ܟܡܐ ܝܠܗ ܒܗܐ ܓܘ ܫܘܐܠܐ ܕܝܢ، ܟܡܐ ܒܝܗܒܠܐ ܠܢ. ܝܠܗ 118.7. 118.7. ܝܥܢܝ ܡܨܐ ܥܒܕ ܗܠ 119. 100 ܘܟܡܐ؟ 19 طلاب. ܐܢܐ ܟܠܗ ܓܘ ܫܘܐܠܐ ܒܝܗܒܠܐ ܐܠܢ. ܐܢܐ ܐܘܠ ܦܣܘܥܬܐ ܫܚܠܦܢܝ كتلة ܕܚܕ ܩܐ ܡܘܠ ܕܚܕ، ܒܥܝܐ ܠܝ ܡܐ؟ ܒܥܝܐ ܠܝ كتلة ܡܘܠܝܬܐ. ܡܘ ܒܥܝܢ؟ ܒܥܝܢ كتلة ܡܘܠܕ ܕHF. ܐܡܪܢ كتلة ܕHF ܕܝܠܗ ܓܘ ܣܘܐܠܐ، ܦܠܚ كتلة ܡܘܠܝܬܐ ܕHF. كتلة ܡܘܠܝܬܐ ܕHF ܐܢܐ ܡܦܠܛܢܗ، ܗܝܕܪܘܓܝܢ ܝܠܗ ܚܕ ܘܦܠܘܪ ܝܠܗ 19، ܝܥܢܝ 1 ܘ19 ܝܬܝܪ ܡܘܚܕܕܐ ܦܝܫܝ ܟܡܐ؟ ܦܝܫܝ 20. ܕܐܬܢ ܦܠܚܢܗ 30 ܓܪܡ ܦܠܚ 20، ܦܝܫܐ ܟܡܐ؟ 30 ܦܠܚܚ ܠܗ ܠ20، ܦܠܛܐ ܠܢ ܟܡܐ ܡܘܠܬ؟ 30 ܦܠܚ 20 ܦܝܫܐ 1.5. ܦܠܛܐ ܠܝ ܟܡܐ؟ ܦܠܛܐ ܠܝ 1.5 ܡܘܠܐ ܡܢ ܡܘ؟ HF. طلاب، ܐܢܐ ܠܐ ܒܥܝܢ ܡܘܠ ܕHF، ܒܥܝܢ كتلة ܦܠܘܪܝܕ ܕܐܢܚܐ. ܐܢܐ ܡܘܠܬ ܕHF ܡܦܠܛܢܗ ܩܕ ܡܦܠܛܢܝ ܡܘܠܬ ܕܡܘ؟ ܡܘܠܬ ܕܦܠܘܪܝܕ ܕܐܢܚܐ ܒܡܨܥܝܘܬܐ ܕܡܘ؟ ܬܩܠܬܐ ܕܩܠܬܐ. ܬܩܠܬܐ ܕܝܗ ܕܩܝܠܐ. ܐܢܐ ܒܕ ܐܬܢ ܐܡܪܢ ܡܘܠܬ ܕSnF2 ܫܘܐ ܡܘܠܬ ܕHF ܒܘܬ ܡܥܡܠ ܫܚܠܦܬܐ ܕܓܢܝܙܐ. ܓܢܝܙܐ ܡܘ ܝܠܗ؟ SnF2 ܥܠ ܗܝܘܐ ܝܠܗ HF. ܕܐܬܢ تطبيق. طبق ܐܢܐ ܟܡܐ ܡܘܠ ܡܢ HF ܐܝܬܠܝ، ܐܢܐ ܡܦܠܛܢܗ ܟܡܐ ܝܠܗ؟ 1.5. ܒܘܬ ܬܩܠܬܐ ܕܩܠܬܐ ܓܢܝܣܬܐ ܕSnF2 ܟܡܐ ܝܠܗ؟ ܚܕ. ܘܕHF ܟܡܐ ܝܠܗ؟ ܬܪܝ. 1.5. ܠܐ ܝܠܗ؟ ܒܘܬ ܚܕ ܦܠܚ ܬܪܝ، ܦܠܛܐ ܠܢ ܟܡܐ؟ ܦܠܚܚ ܠܗ ܠܬܪܝ، ܦܠܛܐ ܠܢ 0.75. ܦܠܛܐ ܠܢ ܟܡܐ؟ 0.75 ܡܘܠܬ ܕܐܢܝ ܦܠܘܪܝܕ ܕܐܢܚܐ. ܐܢܐ ܠܐ ܒܥܝܢ ܡܘܠܬ ܦܠܘܪܝܕ ܕܐܢܚܐ، ܒܥܝܢ ܡܘ؟ ܒܥܝܢ كتلة ܕܦܠܘܪܝܕ ܕܐܢܚܐ. ܐܢܐ ܣܢܝܘܬܐ ܐܝܬܠܝ كتلة ܕܦܠܘܪܝܕ ܕܐܢܚܐ ܕܝܠܗ SnF2 ܫܘܐ ܡܘ ܐܝܬܠܝ؟ ܡܘܠܬ ܕSnF2، ܡܘܠܬ ܕܝܗ ܒܘܬ MWT، ܝܥܢܝ ܡܘ؟ ܝܥܢܝ كتلة ܡܘܠܝܬܐ ܕܝܗ. ܒܕ ܐܬܢ ܚܫܒܢܗ. ܡܘܠܬ ܕܝܗ ܐܝܬܠܝ ܟܡܐ ܝܠܗ؟ ܗܘܢ ܦܠܛ ܠܗ 0.75 ܒܘܬ كتلة ܡܘܠܝܬܐ ܕܦܠܘܪܝܕ ܕܐܢܚܐ. ܐܚܢܢ ܡܢܢ ܦܠܘܪ ܝܠܗ ܟܡܐ؟ 19. 19، ܬܪܝ ܦܠܘܪ ܐܝܬܠܢ، 19، 19، ܐܢܝ ܡܢܢ 38. ܘܐܘ ܐܚܪܢܐ ܝܠܗ ܟܡܐ؟ ܐܢܚܐ ܝܠܗ 119، 38، ܐܚܢܢ ܚܫܒܚ 40 ܘ20، ܦܝܫܐ ܟܡܐ؟ 160، ܚܠܚܐ 150 ܘܟܡܐ؟ 7. ܦܠܛܐ ܟܡܐ؟ 157 ܓܪܡ ܥܠ ܡܘܠ. ܩܕ ܡܘܠܬ ܕܐܘܐ ܐܙܠܝ ܡܘܠܬ ܕܐܢܚܐ ܕܐܝܬܠܢ ܦܠܘܪܝܕ ܕܐܢܚܐ، ܐܢܐ ܒܐܙܠܝ ܡܘܚܕܕܐ، ܦܠܛܐ ܠܝ 0.75 ܒܘܬ 156.7 ܐܘ 157، ܦܠܛܐ ܠܢ ܟܡܐ؟ ܩܘܪܒܐܝܬ ܝܠܗ ܐܢܐ نتائج ܟܠܗ طلاب. 117.5 ܓܪܡ. ܦܠܛܐ ܠܢ ܟܡܐ؟ ܦܠܛܐ ܠܢ 117.5 ܓܪܡ ܡܢ ܐܘ ܦܠܘܪܝܕ ܕܐܢܚܐ. ܐܘܐ ܐܢ ܦܠܛܐ ܠܝ نتيجة ܕܒܥܝܢ ܗܘܐ ܐܢܐ طلاب. ܘܝܗܒܠ ܠܝ ܡܘ ܝܠܝ؟ ܝܠܝ كتلة HF ܐܘ ܕN1 ܘܛܠܒܐ كتلة ܕܚܕ ܗܘܦܐ ܐܚܪܢܐ. ܐܚܢܢ ܡܛܚ، ܡܨܐ ܠܢ ܒܡܨܥܝܘܬܐ ܕܐܗܐ ܐܢܐ ܬܠܬܐ ܩܢܘܢ̈ܐ ܡܛܚ ܠܦܠܛܐ ܕܒܥܝܚ ܠܢ. ܬܐ ܡܚܠܚ ܠܢ ܚܕ ܫܘܐܠܐ ܐܚܪܢܐ ܠܐܟܐ ܐܝܬܠܢܝ، ܝܠܗ ܡܐ ܕܘܪܫܐ ܫܘܪܪܝܐ، ܗܘܠ ܡܠܢ ܦܝܫ ܡܘܦܠܚܐ ܐܘܟܣܝܕ ܕܢܝܬܪܘܣ، ܐܘܟܣܝܕ ܕܡܘ؟ ܐܘܟܣܝܕ ܕܢܝܬܪܘܣ. ܡܦܠܚܝ ܗܘܦܐ ܓܘ ܚܟܟܐ ܐܘ ܡܨܚ ܐܘ ܗܘܦܐ ܐܘܟܣܝܕ ܕܢܝܬܪܘܣ ܝܠܗ ܚܕ ܗܘܦܐ ܦܝܫ ܡܘܦܠܚܐ ܐܝܟ ܡܘ؟ ܐܝܟ ܓܚܟܐ، ܐܢܫܐ ܓܚܟܐ ܕܝܦ ܐܬܝ. ܡܘ ܗܘܦܐ ܦܝܫ ܡܘܦܠܚܐ؟ ܐܘܟܣܝܕ ܕܢܝܬܪܘܣ ܕܝܠܗ N2O، ܐܘ ܚܕܢܐ ܕܐܘܟܣܝܕ ܬܪܝܢܐ ܕܢܝܬܪܘܓܝܢ ܡܨܚ ܩܪܚ ܠܗ ܐܝܟ ܗܘܠܐ، ܗܪ ܗܕܟ ܡܘ؟ ܗܪ ܗܕܟ ܦܝܫ ܡܘܦܠܚܐ ܓܘ ܡܘ؟ ܡܕܡܟܢܬܐ ܓܘ ܐܣܝܘܬܐ ܕܟܟ̈ܐ، ܐܚܢܝ ܡܨܚ ܩܪܚ ܠܗ punch. ܠܐ ܝܠܗ؟ ܦܪܥ ܐܗܐ ܗܘܦܐ ܡܢ ܒܪܒܙܬܐ ܕܢܝܬܪܬ ܕܐܡܘܢܝܘܡ ܠܦܘܬ ܦܘܥܠܐ ܕܒܐܬܝܐ. ܡܐ ܛܠܒܐ ܡܢܝ؟ ܒܪܒܙܬܐ ܕܢܝܬܪܬ ܕܐܡܘܢܝܘܡ، ܬܪܨ ܠܝ ܐܘ ܗܘܦܐ ܡܚܟܟܢܐ ܕܦܝܫ ܡܘܦܠܚܐ ܐܝܟ punch ܓܘ ܐܣܝܘܬܐ ܕܟܟ̈ܐ. ܗܘܠ ܡܠܝ ܛܠܒ ܡܐ ܝܠܗ كتلة ܕܢܝܬܪܬ ܕܐܡܘܢܝܘܡ ܓܪܡ ܐܠܝܨܐ ܠܬܦܪܝܬܐ ܕ33 ܓܪܡ ܡܢ N2O. ܛܠܒ ܝܥܢܝ ܗܘܠ ܠܝ كتلة ܕܚܕ ܡܢܕܝ ܘܛܠܝܒ ܠܝ كتلة ܕܚܕ ܐܚܪܢܐ. ܐܘܠ ܦܣܘܥܬܐ ܕܥܒܕܢ ܐܠܢ ܡܘ ܝܠܗ ܛܠܒ، ܬܐ ܐܬܚ ܫܪܚ ܠܐܟܐ ܕܘܪܫܐ ܫܘܪܪܝܐ. ܘܕܚܕ ܦܐܬܐ ܕܟܡܐ ܝܠܗ؟ ܦܐܬܐ 88. ܗܘܠ ܠܝ ܬܩܘܠܬܐ ܫܪܝܬܐ ܕܢܝܬܪܬ ܕܐܡܘܢܝܘܡ، NH4NO3. ܗܘܠ ܫܪܝܐ، ܠܡܘ ܫܪܝܐ؟ N2O، ܝܬܝܪ ܡܘ؟ ܝܬܝܪ ܬܩܘܠܬܐ ܕܝܢ ܝܠܗ ܡܘ؟ ܬܪܝ H2O ܐܘ H2O. ܐܢܐ ܡܘ ܒܥܒܕܢ؟ ܐܘܠ ܦܣܘܥܬܐ ܒܥܝܐ ܠܝ ܬܩܠܬܐ ܕܗܝ ܢܝܬܪܘܓܝܢ ܐܟܐ ܚܕ ܝܠܗ، ܚܕ، ܬܪܝ، ܗܘܠ ܬܪܝ ܝܠܗ ܬܩܠܬܐ. ܐܘܟܣܝܓܝܢ ܐܟܐ ܬܠܬܐ ܝܠܗ، ܐܘ ܦܚܠܬܐ ܗܝܕܪܘܓܝܢ ܐܟܐ ܐܪܒܥܐ ܝܠܗ، ܐܟܐ ܝܠܗ ܬܪܝ، ܬܪܝ ܒܘܬ ܬܪܝ ܦܝܫܝ ܐܪܒܥܐ. ܒܬ ܐܬܚ ܐܘܟܣܝܓܝܢ ܐܟܐ ܬܠܬܐ ܝܠܗ، ܐܘܐ ܚܕ ܘܐܟܐ ܬܪܝ، ܬܠܬܐ، ܝܥܢܝ ܬܩܘܠܬܐ ܕܝܢ ܝܠܗ ܬܩܠܬܐ. ܛܠܒ ܗܘܠ ܠܝ ܟܡܐ؟ ܗܘܠ ܠܝ 33 ܓܪܡ ܡܢ N2O. ܗܘܠ ܛܠܒܐ ܡܢܝ ܡܘ؟ ܗܘܠ ܛܠܒܐ كتلة ܕܢܝܬܪܬ ܕܐܡܘܢܝܘܡ، NH4NO3. ܝܥܢܝ ܓܘ ܕܐܗܐ ܦܣܘܥܬܐ لازم ܡܘܠܬܐ ܕܕܐܘܐ، ܐܘ كتلة ܕܕܐܘܐ ܩܕܡܝܐ ܗܘܢܐ ܡܘܠ ܕN2O، ܚܪܬܐ ܡܘܠ ܕܐܘܐ ܗܘܢܐ ܡܘܠ ܕNH4NO2، ܚܪܬܐ ܡܨܥܝܘܬܐ ܕܐܘܐ ܒܥܒܕܢ ܡܘ؟ كتلة ܕܝܗ، ܡܨܥܝܘܬܐ ܕكتلة ܡܘܠܝܬܐ. لازم ܦܣܘܥܬܐ ܦܣܘܥܬܐ ܡܫܢܢ. ܛܠܒ ܐܟܐ لازم ܝܠܝ ܢܝܬܪܘܓܝܢ كتلة ܡܘܠܝܬܐ ܝܠܗ 14، ܘܗܝܕܪܘܓܝܢ ܝܠܗ ܚܕ، ܘܐܘܟܣܝܓܝܢ ܝܠܗ 16. ܚܫܒܬ ܠܢ ܬܠܬܐ ܨܘܚܨܝܚ ܣܢܝܩܐ. ܒܬ ܐܬܚ ܫܚܠܦܚ، ܐܘܠ ܦܣܘܥܬܐ لازم ܐܝܬܠܝ كتلة ܒܓܪܡ ܗܘܢܐ ܡܘܠ، ܒܡܨܥܝܘܬܐ ܡܘ؟ كتلة ܡܘܠܝܬܐ. ܩܐ ܕܐܢܝ، ܩܐ ܐܘܟܣܝܕ ܕܢܝܬܪܘܓܝܢ، ܐܘܐ ܗܘܦܐ ܡܚܟܟܢܐ ܐܘ ܦܝܫ ܡܘܦܠܚܐ ܐܝܟ punch ܓܘ ܐܣܝܘܬܐ ܕܟܟ̈ܐ. تمام؟ ܡܘ ܒܥܒܕܚ؟ ܒܬ ܐܬܚ ܟܬܒܚ ܠܢ قانون، ܐܡܪܢܝ ܡܘܠܬ ܕN2O ܫܘܝ كتلة N2 ܥܠ كتلة ܡܘܠܝܬܐ N2O. تمام، كتلة ܕܝ ܐܝܬܠܢ ܟܡܐ ܝܠܗ؟ ܗܘܠ ܠܢ ܓܘ ܫܘܐܠܐ ܟܡܐ ܝܠܗ؟ 33 ܓܪܡ. 33 ܓܪܡ. ܦܠܚ كتلة ܡܘܠܝܬܐ ܕN2O، ܛܠܒ ܐܢܐ ܡܨܢ ܚܫܒܢ ܗܘܠ ܡܝܠܝ ܐܘܟܣܝܓܝܢ ܝܠܗ 16، ܐܘ ܚܕ ܐܘܟܣܝܓܝܢ ܐܝܬܠܝ. ܢܝܬܪܘܓܝܢ ܝܠܗ 14، ܬܪܝ ܐܝܬܠܝ، ܬܪܝ ܒܘܬ 14، 28. ܘ16 ܦܝܫܐ ܟܡܐ؟ 38، 44. 28، ܠܐ ܝܠܗ؟ 38 ܦܝܫܐ ܟܡܐ؟ 44. ܦܠܚ 44 ܓܪܡ ܥܠ ܡܘܠ. ܩܕ كتلة لازم كتلة ܫܘܝ ܟܡܐ ܡܘܠܬ ܡܢ ܕܐܘܐ، ܒܬ ܐܬܚ ܚܫܒܢܚ ܠܗ، ܚܙܚ 33 ܦܠܚ 44 ܟܡܐ ܦܝܫܐ؟ 33 ܦܠܚ 44 ܦܝܫܐ 0.75. ܦܠܛܐ ܟܡܐ؟ 0.75 ܡܘܠ ܘܕܐܢܝ ܘܕN2O. ܚܙܘ ܛܠܒ كتلة ܕܝܗܘܐ، ܐܢܐ ܦܠܛ ܠܝ ܡܘܠܬ. ܒܣ ܐܢܐ ܠܐ ܣܢܝܩܐ ܠܡܘܠܬ ܕܝܗ، ܝܘܢ ܣܢܝܩܐ ܠكتلة nitrate ammonium. ܐܝ ܝܠܗ ܚܕ ܦܣܘܥܬܐ، ܝܥܢܝ ܗܠ ܠܐܟܐ ܡܛܐ ܠܝ ܡܢ ܕܐܟܐ ܐܘܬܢ ܠܐܟܐ ܒܡܨܥܝܘܬܐ ܕܬܩܠܬܐ ܕܩܠܬܐ. ܬܩܠܬܐ ܕܝܘܢ ܕܩܝܠܐ، ܐܢܐ ܡܘ ܒܛܠܒܢ؟ ܕܐܡܪܢ ܡܘܠܕܐ ܕܓܢܝܙܐ، ܓܢܝܙܐ ܕܝܢ ܡܘ ܝܠܗ؟ NH4NO3 ܕܝܠܗ nitrate ܕammonium ܫܘܐ. ܡܘܠܕܐ ܕܗܝܘܐ ܕN2O ܒܘܬ ܡܥܡܠ ܫܚܠܦܬܐ ܕܓܢܝܙܐ، ܓܢܝܙܐ ܡܘ ܝܠܗ؟ NH4NO3، ܥܠ ܗܝܘܐ ܡܘ ܝܠܗ؟ ܗܝܘܐ N2O. ܒܬ ܐܬܚ ܡܢܝܢܐ ܕܡܘܠܕܐ ܕܓܢܝܙܐ ܡܢ ܬܩܠܬܐ ܕܩܝܠܬܐ. ܐܝܢܝ ܝܠܗ ܬܩܠܬܐ ܕܝܝ؟ ܐܝܐ ܗܘܠܗ ܕܩܝܠܬܐ. ܟܡܐ ܡܘܠܕܐ ܡܢ ܕܗܘ ܐܝܬ ܠܝ؟ ܚܕ. ܒܬ ܐܬܢ ܟܬܒܢ ܠܗ ܚܕ. ܘܕܝ ܗܝܘܐ ܡܘ ܝܠܗ؟ N2O. ܟܡܐ ܡܘܠ ܡܢ ܕܝܗ ܝܠܗ؟ ܚܕ. ܝܥܢܝ ܡܨܚ ܥܒܕܚ ܠܗ ܫܘܝܐ ܝܠܗ. ܒܬ ܐܬܚ ܡܬܚ ܠܗ 0.75 ܡܘܠ ܡܢ N2O ܒܘܬ ܚܕ ܦܠܚ ܚܕ، ܗܪ ܦܝܫܐ ܟܡܐ؟ 0.75 ܡܘܠ ܡܢ ܕܐܢܝ، ܡܢ NH3 ܐܘ ܦܚܠܬܐ NH4NO3. ܗܕܝܐ ܡܦܠܛܐ ܠܝ ܡܘܠܕܐ ܕnitrate ܕammonium ܕܛܠܝܒܐ كتلة ܕܝܗ. طلاب، ܐܢܐ ܡܘܠܕܐ ܐܝܬ ܠܝ، ܡܨܢ ܥܒܕܢ كتلة ܕܝܗ ܒܡܨܥܝܘܬܐ ܕܡܘ؟ ܡܨܥܝܘܬܐ ܕكتلة ܡܘܠܝܬܐ. ܐܝܡܢ ܡܘܠܕܐ ܐܝܬ ܠܝ، ܡܨܢ ܥܒܕܢ كتلة ܕܚܕ ܗܘܠܐ ܐܚܪܢܐ، ܣܒܒ ܡܘܠܕܐ ܕܝܗ ܐܝܬ ܠܝ، ܡܨܢ ܥܒܕܢ كتلة ܕܝܗ ܒܡܨܥܝܘܬܐ ܕܡܘ؟ كتلة ܡܘܠܝܬܐ. ܚܕ ܒܝܢܬܐ ܐܚܪܬܐ ܒܬ ܐܬܢ ܦܠܛܢ كتلة ܡܘܠܝܬܐ ܩܐ nitrate ܕammonium ܟܠܗ طلاب. ܟܡܐ ܢܝܬܪܘܓܢ ܐܝܬ ܠܝ؟ ܬܪܝ. ܕܐܡܪܚ ܠܗ ܬܪܝ ܒܘܬ 14، ܝܬܝܪ. ܟܡܐ ܗܝܕܪܘܓܢ ܐܝܬ ܠܝ؟ ܐܪܒܥܐ. ܐܪܒܥܐ ܒܘܬ ܚܕ، ܝܬܝܪ. ܟܡܐ ܐܘܟܣܝܓܢ ܐܝܬ ܠܝ؟ ܬܠܬܐ. ܬܠܬܐ ܒܘܬ 16. ܬܪܝ ܒܘܬ 28، ܝܬܝܪ ܐܪܒܥܐ، ܝܬܝܪ 48، ܠܐ؟ 16، 16، ܬܠܬܐ، ܬܪܝ، 48. 50، 72. ܦܝܫܐ ܟܠܗ ܟܡܐ؟ ܦܝܫܐ 72 ܓܪܡ ܥܠ ܡܘܠ. ܒܬ ܐܬܢ ܕܐܡܪܢ كتلة ܕNH4NO3 ܫܘܐ ܡܢܝܢܐ ܕܡܘܠ ܕNH4NO3 ܒܘܬ MWT. MWT ܝܥܢܝ ܡܘ؟ كتلة ܡܘܠܝܬܐ. ܡܘܠܕܐ ܕܝܗ ܐܝܬ ܠܝ، ܡܦܠܛܚ ܠܗ ܟܡܐ ܝܠܗ؟ 0.75 ܡܘܠ ܡܢ NH4NO3 ܒܘܬ ܟܡܐ؟ ܒܘܬ، ܡܦܠܛܚ ܠܗ ܟܡܐ ܝܠܗ؟ 72 ܓܪܡ ܥܠ ܡܘܠ. ܩܕ ܡܘܠܕܐ، ܐܙܠ ܡܘܠܕܐ، 0.75 ܒܘܬ 72 ܦܠܛܐ ܠܢ ܟܡܐ؟ 0.75 ܒܘܬ 72 ܦܠܛܐ ܠܢ تقريبا 60. ܐܦ 72 ܦܠܛܐ ܠܢ ܟܡܐ؟ 0.75 ܒܘܬ 72 ܦܠܛܐ ܠܢ ܟܡܐ؟ ܒܣ ܚܕ دقيقة، ܐܚܢܢ ܐܝܬ ܠܢ 28، ܝܬܝܪ 48، ܝܬܝܪ ܐܪܒܥܐ، ܦܚܠܬܐ ܐܝ ܝܠܗ 80، ܐܝ ܝܠܗ ܟܡܐ؟ ܝܠܗ 80، ܠܐ ܝܠܗ 72. ܐܟܐ ܦܠܚܚ ܠܗ ܠܟܡܐ؟ ܒܬ ܥܒܕܚ ܠܗ ܒܘܬ 80 ܓܪܡ، ܦܠܛܐ ܠܝ ܟܡܐ؟ 60 ܓܪܡ ܡܢ NH4NO3. طلاب، ܐܝܐ ܡܦܠܛܐ ܠܝ كتلة ܕnitrate ammonium ܡܢ كتلة ܕأكسيد ܕنيتروجين. ܐܝܬ ܠܢ ܐܘ ܕܒܝܬ نفس السؤال، طلاب ܗܘܠ ܛܠܒܐ ܡܢܝ ܟܡܐ ܓܪܡ ܡܢ ܡܝܐ. ܐܢܐ ܝܥܢܝ نفس عملية، ܒܣ ܫܘܦܐ ܕnitrate ammonium ܒܛܠܒ ܠܢ ܐܘ ܕܡܝܐ. ܦܘܫܘ ܒܫܝܢܐ ܗܠ ܕܪܣܐ ܕܐܬܐ.